ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସମସ୍ତେ? ଉର୍ମି ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଆଉ ଇଟା ସକାଲୁ ସକାଲୁ ମୁଇଁ ସବୁ କାମ୍ କବାର୍ ସାଇଲି। ତାରପରେ ଗୁଟେ ଚୁଲ୍ହିଟେ ପାରବାର୍ ଥିଲା ମତେ। ଯେନ୍ ଚୁଲ୍ହିଥି ମୁଇଁ ରାନ୍ଧୁଛେଁ କିନି, ସେଥିରେ ଇଟା ମାନେ ହିଟି ହିଟି ଯାଉଛେ, ବେଲେ ସେ ଇଟା ମାନକେ ମୁଇଁ ମାଟି ଦେଇକିରି ଚୁଲ୍ହି ବନେଇଦେମି କହୁଛେଁ। ଆଉ ସେ ଉତ୍କା ଚୁଲ୍ହିଟେ ବି ଆନିଛେଁ, ତ ସେଟା ଇନେ ସିନେ ରନ୍ଧା ରୁନ୍ଧି କଲେ କାମ୍ ଦେବା କହୁଛେଁ। ଦେଖୁଛ, ଏଛେନ୍ ତ ଘର୍ ଦୁଆର୍ ପୁରା ସେଟିଂ ନି ହୁଏ, ଧସ୍କା ବିଦ୍ରା ଚାଲିଛେ। ସେ ଉତ୍କା ଚୁଲ୍ହିଟା ଥାଉ, ଆଉ ଇଟାଥି ଫେର୍ ମାଏଟ୍ ଦେଇକିରି ଚୁଲ୍ହିଟେ ବନାମି କହୁଛେଁ ମୁଇଁ। ଆଉ ଇଟା ପାଏନ୍ ଦେଇଥିଲି କାଲୁ ଇ ମାଏଟ୍ ନେ, ତ ଇ ମାଏଟ୍‌କେ ନେଇକିରି କିନି ସେ ଇଟାଥି ଦେଇକିରି ମୁଇଁ ଲେଇ ଲୁଆ ଦେମି। ଆଉ ଖାଲି ଇଟା କିନି ବେଲେ ହଲୁଛେ, ଭଲସେ ନାଇଁ ବସବାର୍ ସେ ଗଞ୍ଜ କରି ଇଟା। ସେଥି ମାଏଟ୍ ଦେଇଦେଲେ ଭଲ୍ ହେବା। ଚୁଲ୍ହି ପାରିଦେସି ମୁଇଁ ମାଏଟ୍ ଇଟାଥି ଚୁଲ୍ହି। ତ ଚାଲ, ଇଟଲା ଚୁଲ୍ହି ବନାମା। ଆଉ ଇଟା ବୁତରି ଯାଇଛେ ମାଏଟ୍‌ଟା, ନେଇଯିମି। ଆଉ ଇଥିନ ଇ ଦର୍ରା ମାଏଟ୍ କିନି ଆଏ ଇଟା, ବେଲେ ଭଲସେ ଟିକେ ନାଇଁ ହୁଏ, ଟିକେ ଲେଦ୍ରିସି କହ, ବେଲେ ଇଟାଥିର୍ ନ କରିଦେମି କହୁଛେଁ। ଚିଟକା ମାଏଟ୍ ହେଲେ ଭଲ୍ ହେସି ଚୁଲ୍ହିଟା। ଆଉ ଇନ ଆମର୍ ଚିଟକା ମାଏଟ୍ ନାଇନ, ଇନ ଖାଲି ଦର୍ରା ମାଏଟ୍ ଏ। ଆଉ ଖାଲି ମାଟିର୍ ଚୁଲ୍ହି କରବ କିନି ବେଲେ ଟିକେ ଲେଦ୍ରିସି ଦର୍ରା ମାଏଟ୍‌ଟା। 2 ଦିନ୍ 3 ଦିନ୍ କରି କଲେ ଭଲ୍ ହେସି ଯେ, ହେତ୍କି ଟାଇମ୍ କାହାନ ଅଛେ 2 ଦିନ୍ 3 ଦିନ୍ କରି ଚୁଲ୍ହା ଜାଲ୍ମି କହୁଛେଁ। ବେଲେ ଇଟାଥି ନ କରିଦେମି, ଆଉ ସିଧା ଆର ଦିନ ଜାଲ୍ଲେ ବି ହେବା ସେଟା। ଆଜ୍ ଚୁଇଲ୍ ପାରିଦେମି, କାଏଲ୍ ବରନ୍ ଦେଇଦେମି, ଆଉ ଜାଲ୍ମି ବେଲେ ବି ହେବା। ଆଉ ଇଟାଥିର୍ ଚୁଲ୍ହି କିନି ଘାଏକେ ଶୁଖ୍ସି, କାଏଁଯେ ଇଟାଟା ପାଏନ୍‌କେ ଏବଜର୍ବ କରିଦେସି। ତ ଇଟା ଦର୍ରାଟା ଭଲସେ ବୁତରି ଯାଇଛେ, ମୁଇଁ ଇଥିନ ଚିଟକି ଚିଟକି କରି ଚୁଲ୍ହି ପାରିଦେମି। ଆଉ ଇ ଚୁଲ୍ହିଟା କିନି 2-3 ବରଷ ହେଲାନ, ଏନ୍ତେ ଇଟା ଦେଇକି ଥୁଆ ହେଇଥିଲା, ରନ୍ଧା ରୁନ୍ଧି କରୁଥିଲୁ କହ କେତେବେଲେ କେନ୍ତା। ଆଉ ବେଶୀ ବେଶୀ କରଲେ କହ ତ, ନାହେଲେ ତ ମନେ ଛୋଟ୍ ଛୋଟ୍ ଚୁଇଲ୍ ଥିଲା ମୋର୍ ରନ୍ଧା ଜାଗାଥି। ତ ବେଶୀ ବଡ଼୍ ଜିନିଷ୍ ଯେନ୍ଟା କରା ହଉଥିଲା, ଯେନ୍ତା ଲିଆ ମୁରହି ଭଜା ଭୁଜି। ବେଲେ ମୋର୍ ଯେନ୍ ରନ୍ଧା ଜାଗାନେ ସର୍ଟେଜ୍ ଥିଲା ଆଉ ଛୋଟ୍ ଛୋଟ୍ ଚୁଲ୍ହି ଥିଲା, ବେଲେ ଇଟା ବଡ଼୍ ଜିନିଷ୍ କଲେ କରା ହଉଥିଲା, ବେଲେ ଇଟା ଦିଆ ହେଇଥିଲା। ଆଉ ଇଟା ମୋର୍ ଚୁଲ୍ହି ମାନଙ୍କୁ ଧସ୍କା ହେଲା, ସିନେ ବାଟ୍ କରା ହେଲା ବେଲକେ ଇଥିନ କରା ହଉଛେ ଯେନ୍ଟା କରଲେ କହ। ତ ହେଥିର୍ଲାଗି ମୁଇଁ ମାଏଟ୍ ଗୁଣ୍ଡା ଟିକେ ଦେଇକିରି ଭଲ୍ କରିଦେସି କହୁଛେଁ। ମତେ ଦେଖିକିରି ବିଜିବିତା ଲାଗୁଛେ, କାଏଁଯେ ସେଥି ଖତ୍ ଖୁତା ଟିକେ ଲଗେଇ ବି ନାଇଁ ହେବାର୍, ତ ରନ୍ଧା ବଢ଼ା କଲେ ଭଲ୍ ନାଇଁ ଲାଗେ ହେନ୍ତାଟା। ଚୁଲ୍ହା ଚୁଲ୍ହିଥି ଟିକେ ଖତ୍ ଖୁତା ଟିକେ ଲଗାବାର୍ ଏ। ଖାର୍ କାଢ଼ବ, ଚୁଲ୍ହା ଟିକେ ଲିପବ, ଯେନ୍ଟା ନିୟମ୍ ଏ ସେଟା କରବାର୍ ଏ କହ ମାଏଝି ଟୁକେଲ୍ ମାନଙ୍କୁ। ତ ମାଏଟ୍ ମୁଟା ଟିକେ ଦେଇଦେମି କିନି ବେଲେ ଭଲସେ ଘସି ଘୁସା ବି ହେବା ଚୁଲ୍ହାଟା। ତ ହେଥିର୍ଲାଗି ପହେଲା ମାଏଟ୍ ଦେଇକିରି ଫେର୍ ଇଟାକେ ବସେଇଦେମି, ତାର୍ ଉପରେ ଫେର୍ ମାଏଟ୍ ବି ଲିଏଇ ହେବା। ଆଉ ହଲୁଥିଲେ କିନି ସେ ଭାତ୍ ଭୁତି ବସେଇଥିବା ବେଲେ ବି ଡର୍ ଲାଗୁଛେ। ସେଇ ଇଟା ମାନକୁ ମୁଇଁ ଇଟା ଦେଇ ଦଉଛେଁ। ଆଉ ଇଥି ବରନ୍ ମାଏଟ୍ ଦେବ, ଆଉ ଏନ୍ତା ଇଟା ଲଟକାଲେ ଭଲ୍ ହେସି ବେଲେ ମୁଇଁ ଆଉ ବରନ୍ ମାଏଟ୍ ନା ଦେଇନ, ଇ ଦର୍ରା ମାଏଟ୍ ନ ଦେଇ ଦଉଛେଁ। କାଏଁଯେ ଇଟା ଟାଇଟଲି ରହେବା, ଏଇ ଯେନ୍ ପୁଲା ପୁଲା ଜାଗା ମାନକେ ଦର୍ରାଟା ପୁରା ମଜବୁତ୍ ହେଇକିରି। ବରନ୍ ମାଏଟ୍‌ଟା ଭଲ୍ ଲଟକାସି ଇଟାକେ, ବାକି ସାଇଡ୍ ସାଇଡ୍ ନ ଯେନ୍ ଦିଆ ହେବା କିନି ଦର୍ରା ମାଏଟ୍‌ଟା ପୁରା ଟାଇଟ୍ ହେବା, ହେଥିର୍ଲାଗି ଇଟା ମାଏଟ୍ ଦେଇ ଦଉଛେଁ। ଆଉ ପଛେ ବରନ୍ ମାଏଟ୍ ଉପରେ ଲେଇ ଦେମି। ତ ଘାଏକେ ତିଆର୍ ହେଇଯିବା ଇଟା ଚୁଇଲ୍‌ଟା ମୋର୍। ଆଉ ଖାଲି ଦର୍ରାଥିର୍ କରିଥିଲେ କିନି ଖାଲି ପସରୁଥିସି ନ ଦର୍ରାଟା। ଆଉ ଇ ଜାଗାଟା ପଥର୍ ଏ କିନି ବେଲେ ପାଏନ୍ ଏବଜର୍ବ ବି ନାଇଁ କରେ। ମାଏଟ୍ ଜାଗାନ ଦର୍ରା ଚୁଇଲ୍ ପାରବ ବେଲେ ଟିକେ ଶୁଖ୍ସି ଜଲ୍ଦି, ଆଉ ପଥର୍ ଜାଗାଥି ଜଲ୍ଦି ହୁଏନି। ବେଲେ ହେଥିର୍ଲାଗି ଇଟା ଏନ କରିଦଉଛେଁ ମୁଇଁ। ଆଉ ଟିକେ ବଡ଼୍ ଚୁହ୍ଲା ଥିଲେ କାଣା କି ଟିକେ ବେଶୀ ଲୋକ୍ ବା କୁନୁଆ କମ୍ ଆଇଲେ ବି ଚଲସି କହ। ବେଲେ ଇଟଲାଟା ଟିକେ ବଡ଼୍ ନ ହେସି। ଏଟା ମଝି ମଝି ଥିକିନି ସେ ଶୁଖା ଶୁଖା ଯେନ୍ ଚୁହ୍ଲିକେ ଧସ୍କେଇଥିଲି ଢେଲ୍ ଥିଲା, ସେତ୍କି ଭରିକିରି ମାଏଟ୍ ଦେଇ ଦଉଛେଁ ମୁଇଁ। ସେଥି ଇ କଞ୍ଚା ମାଏଟ୍‌କେ ଦେଇଦେମି, ପୁରା ଟାଇଟ୍ କି ରହିଯିବା, ସେଟା ବରକସ୍ ହେଇଯିବା। ଆଉ ତାର୍ ଉପରେ ଫେର୍ ମାଏଟ୍‌କେ ସବୁଆଡ଼େ ଦେଇଦେମା। ତ ଚାଲ, ପାରିଦେସି ମୁଇଁ ଚୁହ୍ଲିଟା। ଆଉ ତାର୍ ପରେ ଗଧା ବୁଡ଼ା ଯେନ୍ଟା କରବାର୍ କଥା କରମି। ବହୁତ ସାରା କାମ୍ ଅଛେ, ଲେକିନ୍ ଟାଇମ୍ ନାଇଁ ହେଇପାରବାର୍। ମାହିକେ ସ୍କୁଲ ପଠାବ, ସବୁଟା କରବ। ଏଛେନ୍ ସ୍କୁଲ ପଠାଲି, ସବୁ କାମ୍ ସାରିକିରି ଆଉ ଇଟା ଚୁହ୍ଲି ପାରୁଛେଁ ମୁଇଁ। ଆଉ ଆଜ୍ ପ୍ୟାରେଣ୍ଟସ୍ ମିଟିଂ ଏ ବେଲେ ତାର୍ ବାପା ଯିବାର୍ ଲାଗି କହୁଥିଲେ ମତେ ବି, ବେଲେ ମୁଇଁ କହିଲି ମୋର୍ ବହୁତ ସାରା କାମ୍ ଅଛେ, ତୁମେ ଏକ୍ଲା ଯାଅ କହିଲି। ଆଉ ମାହିକେ ତିଆର୍ କରିଦେଇଛେଁ, ଆଉ ତାର୍ ବାପା ନେଇକିରି ଯାଇଛନ୍ ପ୍ୟାରେଣ୍ଟସ୍ ମିଟିଂ ଥି ଆଜକା। ବେଲେ ପଢ଼ା ନାଇଁ ହୁଏ ସାଏଦ୍, ଟିଫିନ୍ ଟିଫୁନା ଦେଇଦେଇଛେଁ, ଭେଲ୍ ପଢ଼ାବେ ରଖ୍ବେ ବେଲେ ରଖ୍ବେ, ଆଉ ନାଇଁ ହେଲେ ପଠାବେ କହିକିରି। ବେଲେ ଆର ପ୍ୟାରେଣ୍ଟସ୍ ମିଟିଂ ଥି ପଢ଼େଇଥିଲେ ସେମାନେ, ମୁଇଁ ଟିଫିନ୍ ନାଇଁ ଦେଇଥିନୁ। ବେଲେ ମାହି କହେଲା, ତୁଇ ଟିଫିନ୍ ନାଇଁ ଦେଇଥି, ମତେ ପଠେଇ ଦେଇଥିଲୁ, ଆଉ ମୁଇଁ ହେନ୍ତେ ଥିଲି, ସଭେ ଟିଫିନ୍ ମାନେ ଖାଇଲେ, ବେଲେ ମୁଇଁ ଚୁପଚାପ୍ ବସିଥିଲି କହୁଥିଲା। ବେଲେ ମତେ ଭଲ୍ ନାଇଁ ଲାଗ୍ଲା, ବେଲେ ଆଏଜକା ଟିଫିନ୍ ଦେଇଦେଇଛେଁ ମୁଇଁ ତାହାକେ, ଯଦି ପଢ଼ା ହେବା ବେଲେ ବି ରହେବା କହିକିରି। ଏଟା ମୁଇଁ ଚୁଇଲ୍ ପାରୁଥିଲି। ବାପଜି ଯାଇଥିଲେ ଆଉ ମେଘା ସିଆଡ଼େ ଚାହା ନାସ୍ତା ବନଉଥିଲା। ସେ ଚାହା ନାସ୍ତାଟା ବନାସି ବେଲେ ଏଇ ଲୋକ କିନି ଟିକେ ଲେଟ୍ ହେଇଗଲେ ବି ଚଲସି। 10-11 ବାଜୁଛେ ଗାଧେଇକିରି ଆଏବାର୍କେ, ସବୁ କାମ୍ କରିକିରି। ଗାଏକେ ତ ବେଲ୍ ହେଇଯାଉଛେ ଆଜକାଲ୍। ଆଉ ଟିକେ ବାହାରିଆ କାମ୍ କରବ ବୋଲେ ବହୁତ ଲେଟ୍ ହେଇଯାଏସି। ସବୁଆଡ଼େ ମ୍ୟାଟ୍ ଦେଇକିରି, ତାର୍ ଭିତରକେ ବି ମ୍ୟାଟ୍ ଦେଇକିରି, ତାର୍ ସାଇଡ଼୍ ସାଇଡ଼୍ ନ ମ୍ୟାଟ୍ ଦେଇଦେଲେ କିନି ଭଲ୍ ଚିକନ୍ ହେଇଯିବା। ତାର୍ ଉପରେ ବରନ୍ ଯେତେବେଲେ ଦେମି, ତାର୍ ଉପରେ ଉପରେ ପୁରା ଚିକନ୍ ହେଇଯିବା ହେତ୍କି ବେଲକେ। ମ୍ୟାମ୍ ତାର୍ ବାଲ୍ଟା ହଲୁଥିଲା। ଘିଚି ଘିଚି, ଘିଚି ଘିଚି କାନ୍ ଘିଚିଲେ, ବହୁତ ଘିଚିଲେ। କାଁ ହେଲା ଯେ? ଭଲ୍ କିଛି ନାଇଁ ଜାନବାର୍ ହେ, ମନ ବି ବହୁତ କିଛି ନାଇଁ। ତତେ କାଣା କହୁଥିଲେ? ବହୁତ କିଛି ନାଇଁ ଜାନବା, ବହୁତ ଜୋର ସେ ହେଉଥିଲେ। ହେ କାଲା ଫିରଗା। ତୁଇ ବି ହେନ୍ତା କାନ୍ଦବୁ, ପଢ଼ି ନାଇଁ ଜାନବୁ। ମନ ବି ବହୁତ ଜ୍ୟାଦା, ବହୁତ ଜ୍ୟାଦା ନାଇଁ ଜାନୁଥିଲା। ଗଧମାନଙ୍କୁ ତ ମାର୍ ହି ପଡ଼ବା ଆଉ। ଏ ମା, ଏଠି ଫୁଲ୍ ଲିଖି ତ, ଏଟା ଫୁଲ୍ ହେ। ଭିଡ଼ିଓ ବନ୍ଦ କରି। ହେନ୍ତା କଲେ ଦେଖୁଛି କି ମୁଇଁ ଠାକୁର ଅଛି। ତୁଲି ତୁଲା ପାରଲି ଆଉ ଗାଧିକି ଇଟା ଆଇସେ। ଆଉ ଚାହା ପିଠା କରିଥିଲା ମେଘା, ଖାଇଲି। ଆଉ ତାରପରେ ଏଇଟା ଚନା ବୁତରେଇକି ରଖିଥିଲି ମୁଇଁ, ପିଲ୍ ଚନା। ବହୁତ ପ୍ରୋଟିନ୍ ହେ। ଛୁଆମାନଙ୍କୁ ଖ କହିଲି ନା ଖ କହିଲି। ମିମା ଆମର ଖାଇସି। ମେଘା ଆଉ ମାହି ନା ମନ କର। ତ ମୁଇଁ ନାସ୍ତା କରିଦଉଛେଁ। ଆଉ ଭଲ୍ ଜିନିଷ୍ କିହେ ମନା କରନ୍। ପିଠା, ଚାହା, ମ୍ୟାଗି ଏନ୍ତା ମାନେ ଖାଇବି। ଚାଉଲ୍ ଲଗେଇଦେଲା ମେଘା, ଭାତ ହେଲାନ। ଭେଣ୍ଡି ପାତରଘଣ୍ଟା କର୍ମା ଆଉ ମୁନଗା ଶାଗ କରିଦେମା। ଚୁଲ୍କେ ସାଇଛେଁ ମୁଇଁ। ଲିଆ ଭାଜବା ଅଛେ, ଲିଆ ବରି ପକାମା। ସେୟାର କରମି ତୁମର ସାଙ୍ଗେ ଲିଆ ବରି। ସାବୁଦାନାର ପାପଡ଼ ବି ବନାବାର ଅଛେ, ନିହେ ବନାମି। ଆଉ ଚାଉଲର ପାପଡ଼ ବି ଆଉ ଦିନେ ଦୁଇ ଦିନ ବନାବାର ଅଛେ। ଆଉ ମାହିର ଦେହ ଖରାପ ହେଲା ଯାଇକିରି ମୁଇଁ ସେ ଚାଉଲ ପାପଡ଼ ପୁରା ରେସିପିଟା ଦେଖେଇ ନାଇଁ ପାରଲି, ଶୁଖେଇକିରି ଆଉ ଛାନିକିରି। ପୁରା ଏନ୍ତା ଦେହ ଖରାପ ହେଲା ଯାଇକିରି ବନାଲି କି ତ ଆରେ ଦିନୁ ସେ ଭଲ୍ ନାଇଁ ଥାଇ ଆଉ ବୋଲେ ସେଟା ଦେଖାମି ଫେର୍ ପୁରା କରିକିରି ଆଉ ଦିନେ। ତ ଶୁଣ ତ, ହେ, ଏପ୍ରିଲ 11 ତାରିଖ ଗୁଟେ ବୁକିଂ ନେବ କାଁ? କାଣା ସମଝିକିରି କାମ୍ କରାସି ମୁଇଁ? ତୋତେ କାଣା ସମଝିକିରି କାମ୍ କରାସି ମୁଇଁ? ନକରାନୀ ସମଝିକିରି। ହେନ୍ତା କହେସୁ? ତୁଇ ହେନ୍ତା କହୁଛୁ? ହଁ, ତ କାମ୍ କରି କାଁ ହେଲା ଯେ କହୁଛୁ? କାମ୍ କରି କହେସି ବେଲେ ତୁଇ ନୌକରାନୀ ବନି ଯାସୁ, ଆଉ ଖାଏସୁ ବେଲେ କାଣା ବନସୁ? ମୁଇଁ ବହୁତ ଅଛି ବନୁଛି। ପାପା ନ ଖାଇଲେ ବହୁତ ଅଛି ବନୁଛି। ଏ ଚକୋଲେଟ୍ ଚକୋଲା ଖାଇଲେ ଆଚ୍ଛା ନା ଲାଗେ। ଏ ଚକୋଲେଟ୍ ଚକୋଲା ଖାଇଲେ ମୁଇଁ କାଣା ସୋଚି ନା ଜାନବା? ଏ ଚକୋଲେଟ୍ ଚକୋଲା ଖାଇଲେ ମୁଇଁ କାଣା ସଙ୍ଗା କରସି। ତୁଇ କାଏଁ ନା କହବୁ, ଖାଉଛୁ ଗୋବୋ ଗୋବୋ ଆଉ। ପରଲୋ ପରଲୋ ଖାଉଛୁ, କାଏଁ ନା କହବୁ? वाह, मोर हाथ एक राक्षस। ଖାନା ଖାଉଛୁ, ଗଲା। ଖାନା ଖାତେ ଯାଉଛୁ ତ କହବୁ ନି କେଁ? କାମ ଠିକ ସେ ବି ନାଇଁ ହେଇପାରେ। ତତେ ତ କହି ନାଇଁ କହୁଛି, ତତେ ନୌକରାନୀ ସମଝିଛୁ କେଁ କହୁଛୁ? ତ କାହାକେ କରି କହେମି ବତା? ମତେ ହିଁ କରି କହିଦେ, ନୌକରାନୀ ହିଁ ନା ବନା, କହିଦେ। ପାଏନ୍ ପିଇଲେ କଥା କହେସନ୍ କହୁଛୁ, ସଟକି ହଟକି କିରି ମରିଯିବାର୍ ଲାଗି କହୁଛୁ। ସଟକି ହଟକି କିରି ମରିଯା କହି କହେବାରେ। ଆରେ ସଟକି ହଟକି କରି ମରିଯିବି ନା କହୁଥିଲି, ଏନ୍ତା କହୁଥିଲି। ପାଏନ୍ ପିଇଲେ ବାତ୍ କହେସନ୍ କହୁଥିଲି ମୁଇଁ। ହେନ୍ତା କହୁଛୁ? ହଁ। ନି ସମଝିଲି ହେନ୍ତା। ନ୍ୟା, ନ୍ୟା, ନ୍ୟା। ମୁଇଁ ଅଲଗ ସେ ସମଝି ପକାଲି। ବାବା। ତୁଇ କାହିଁ ଖେଲୁଛୁ ମୁନଗା ଶାଗ୍ କେ? ଆରେ ମୁଇଁ ଇଟା ସାଫ୍ କରୁଛେଁ ନା। ନାଇଁ, ନାଇଁ, ବିଲକୁଲ ସଫା ସୁଫି ନାଇଁ। ତତେ କିଏ କହେଲା ହେତନି ସଫା କରବାର୍ କେ? ଘର୍ ଥି ଏତନି କାମ ପଡ଼ିଛେ, ତୁଇ ତୁଇ ତ କହୁଛୁ, କାମ କରାଲେ ନୌକରାନୀ ବନେଇଛୁ କେ କହୁଛୁ, ମୋର୍ ବିନା ତୁଇ ନା ଚଲୁ କେ କହୁଛୁ, ତ ଫିର୍ କାମ କାଏଁ କରୁଛୁ? ଫାଲତୁ କାମ। ତୋର୍ ଫାଲତୁ କାମ କଲୁ। ତତେ କିଏ କରବାକ୍ କହୁଛେ? ବଚେଇବା କାନ୍ଦବୁ କହିକରି। ନାଇଁ, ନାଇଁ, ମୁଇଁ କାନା କୁନି ନା କରେ, ମୁଇଁ ବଡ଼େ ହେଇଗଲିନ। ହଁ, ତ ବଚେଇବା କେନ୍ତା କାନ୍ଦସୁ? ମତେ ଯେନ୍ ଦିନେ ଆଚ୍ଛା ନା ଲାଗେ, ମୁଇଁ ତତେ ସେଦିନେ କାନ୍ଦସି, ରଗଡ଼ି ନେବା କହିକିରି। ମୁଇଁ ରଗଡ଼ି ନେବି ବେଲେ? ହେଥିର୍ ଲାଗି ତ ମୁଇଁ ତୋର୍ନ ଟିକେ ଡ୍ରାମା କରସି। ତୋର୍ନ ଟିକେ ଡ୍ରାମା? ଫେର୍ ଡ୍ରାମା ଚାଲିଯିବା କେନ୍ ଜାନଲୁ? ଏଁ? ଫେର୍ ତୋର୍ ଡ୍ରାମା ଶୁରୁ ହେଇଯିବା ଜାନଲୁ? ବିଲକୁଲ ନାଇଁ ଗା। ଶୁରୁ ହେବା। ମୁଇଁ ତୁଇ ଆଚ୍ଛା ଲଡ଼କି ହଉ କହିକିରି, କାମ କରିନେବା କହିକିରି କହେସି, ତୁଇ ତ ମତେ ହେନ୍ତା କହୁଛୁ, ନୌକରାନୀ ବନେଇଛୁ କହୁଛୁ। ଠିକ୍ ଅଛେ, କରିନେମି ତୋର୍ କାମ। ତୋର୍ ଯେନ୍ତା ନୌକରାନୀ କରିନେମି କହୁଥିଲୁ। ହେଁ? ତୋର୍ ଯେନ୍ତା ନା, ମୋର୍ ଯେନ୍ତା ଛୁଆ କେବେ ଜନ୍ମ କର, କାହାକେ ହେନ୍ତା ଛୁଆ କିହେ ଜନ୍ମ ନା କରି ତୋର୍ ବାଗି ଛୁଆ। କିଏ ହେନ୍ତା ଛୁଆ ଜନ୍ମ ନା କରି ବେଲେ ମୋର୍ ବସ୍ କେ ଛୁଆ ଜନ୍ମ ହେଇଛେ ସୋଚୁଥିଲୁ। ତୋର୍ ବାଗି ତ କେହି ଜନ୍ମ ତୋର୍ ତ ମା, କହେବି ତତେ ମା? କହ। କହି ପକା। ହମର୍ ଘରେ, କାହାର୍ ଘରେ ନୌକରାନୀ ପାଇଛୁ କି? ଏଁ? କାହାର୍ ଘରେ ନୌକରାନୀ ଦେଖିଛୁ କି? ନାଇଁ, ନାଇଁ, ମୁଇଁ ସବୁନ ବଚ୍ଚି ଦେଖିଛେଁ ବେଟା। ନୌକରାନୀ କେବେ ବି ନାଇଁ ଦେଖି। ଉଠ। ନୌକରାନୀ ମାନେ କିଏ ଥିଲା କେନ୍ତା? ମୁଇଁ ନାଇଁ ଜାନବାର୍ ଗୋ କେନ୍ତା କେ ନୌକରାନୀ କହେସନ୍ ଯେ। କାମ ବାଲି। କାମ ବାଲି କି? ତ ତୁଇ କାମ ବାଲି ରେ ଆଉ। ଯେ ବହୁତ ସାରା ଜାନ, ହମର ଲୋଗ ବି ବହୁତ ଆଚ୍ଛା। ଏକ ଟମାଟର ଆନ ତ ଫ୍ରିଜ୍ ତୁ। ହେଁ? ଏକ ଟମାଟର ଆନ ଫ୍ରିଜ୍ ତୁ। ଟମାଟର ଅଛେ? ହଁ। ଫ୍ରିଜ୍ ଥି ଅଛେ ଦେଖ। ଫାଲ୍, ଫାଲ୍, ଫାଲ୍ଟା କି? ଗୋଲଟା। ମିଲଲା? ଆଉ ମୁନଗା ଶାଗ୍ କିନି ଦେହର୍ ଲାଗି ବହୁତ ବଢ଼ିଆ ଏ। ଡେଲି ବି ପାଉଛ ବେଲେ ଖାଇବାରେ ବ୍ଲଡ୍ ପ୍ରେସର୍ କମ୍ କରସି, ବହୁତ ସାରା କାମ୍ କରସି। ମୁଇଁ ହେତ୍କି ନାଇଁ ଜାନବାର୍, ଲେକିନ୍ ବହୁତ କାମ୍ କରସି ମୁନଗା ଶାଗ୍ କହେସନ୍। ତ କମ୍ ତେଲ୍ ଥି ହିଁ ଖାଇବ, ବଢ଼ିଆ ଦେହର୍ ଲାଗି, ବେଶୀ ତେଲ୍ ନାଇଁ ଦେବ। ଟିକେ ବାକି ମୁନଗା ଶାଗ୍ ପରେ ଫାଲି ପାତଲଘଣ୍ଟା ଦେଲି ଇଟା। ଆଉ ବରିକେ ପାଏନ୍ ଥି ଭିଜେଇଥିଲି ବେଲେ ପାଏନ୍ ଦିଆ ନାଇଁ ପଡ଼େ ଶାଗ୍ ଥି, ନାଇଁ ହେଲେ ପାଏନ୍ ଟିକେ ନାଇଁ ଝିଟିବ ବେଲେ ବରି ଶୁଖା ହେଇଯାଏସି। ତ ପାଏନ୍ ଥି ମୁଇଁ ବତୁରେଇକିରି ଭାଜିଥିଲି, ଭାଜି ସାରିକିରି ବରିକେ ପାଏନ୍ ଦେଇଥିଲି। ତ ପାଏନ୍ ଦିଆ ନାଇଁ ଲାଗଲା, ଆଉ ପାତଲଘଣ୍ଟା, ବରି ଆଉ ନୁନ୍ ଦେଇଦେଲି। ଆଉ ଟିକେ ଭଲସେ ଟିକେ ଭାଜିଦେମା, ପତାଲ୍ ଟିକେ ସିଝବା ଯାକ। ଆଉ ମୁନଗା ଶାଗ୍ ବି ସାଙ୍ଗେ ଭଲସେ ହେଇଯିବା। ତ ଏନ୍ତା ଗରମ ଗରମ ମୁନଗା ଶାଗ୍ କରିଦିବ ଆଉ ପଖାଲ୍ ଭାତ୍ ଥି ଖାଇବ। ଖାଇ ବସଲା ବେଲକେ ହିଁ କରିଦିବ, ଗରମ ଗରମ ବହୁତ ବଢ଼ିଆ ଲାଗ୍ସି। ଥଣ୍ଡା ହେଇଗଲେ ଶିଲା ଶିଲା ଲାଗ୍ସି, ଭଲ୍ ନାଇଁ ଲାଗେ। ଆଗୁ ଆମେ ମୋର୍ ମା ଘରେ ଯେତେବେଲେ ଥିମୁ, ଆମେ ସେ ରାନ୍ଧଲା ବେଲେ ରାନ୍ଧିକି ରଖିଦେଇଥିମୁ ଆଉ ଖାଇଲା ବେଲେ ଖାଉଁ ବେଲେ କିନି ହେତେ ଟେଷ୍ଟ ନାଇଁ ଆସେ। ବାକି ଇନ୍କେ ମୁଇଁ ଯେତେ ଦିନ ମୋର୍ ଶାଶୁଘରକେ ଆଇଲିନ, ଇମାନେ ସବୁ ଭାତ୍ ରାନ୍ଧିକି ରଖିଦେସନ୍ ଆଉ ପଛେ ପୁରା ଖାଇ ବସଲା ବେଲକେ ପହଲା ମୁନଗା ଶାଗ୍ କରିଦେବେ, ତେହେର ଭାତ୍ ବାଢ଼ିକିରି ଖାଇବେ, ବଢ଼ିଆ ଲାଗ୍ସି। ଏନ୍ତା କରି ଖାଇ ଦେଖ, ଇନକେ ଆସିକିରି ମୁଇଁ ଏଇଟା ଶିଖିଛେଁ, ଏନ୍ତା ମୁନଗା ଶାଗ୍ ଖଟିକିରି ଗରମ ଗରମ ଖାଇବାରଟା ବହୁତ ବଢ଼ିଆ ଲାଗ୍ସି ଗରମ ଥିସି ବେଲେ। ଆଉ ଥଣ୍ଡା ହେଇଗଲେ ମୁନଗା ଶାଗ୍ ହେତେ ଭଲ୍ ନାଇଁ ଲାଗେ। ସେଟାକେ ମୁଇଁ ଗରମ ସିଝା ସିଝା ଲାଗ୍ସି। ଆଉ ଟିକେ ପାଏନ୍ ଦେଇଦେଲି, କାଏଁ ବଡ଼ିଟା ମୋର୍ ପୁରା ନାଇଁ ଭିଜିଥାଇ ପାଏନ୍ ଥି, ଟିକେ ଶୁଖା ଶୁଖା ଲାଗ୍ଲା। ବୋଇଲେ ପୁରା ବଢ଼ିଆ ସେ ପତାଲଟା ବି ଆମର୍ ସିଝିଯିବା ଆଉ ଶାଗ୍ଟା ବି ଖଡି ହେଇଯିବା। ମୁନଗା ଶାଗ୍କେ ବେଶୀ ସିଝା ବି ନାଇଁ, କରତେନ୍ କରତେନ୍ ଲାଗ୍ସି। अच्छा, अभी 12-1 बजे मिक्सचर ना खा। ତ ଦେଖ, ପୁରା ଫ୍ରେଶ୍ ମୁନଗା ଶାଗ୍ ଆଉ ଗରମ ଗରମ ମୁନଗା ଶାଗ୍ ଖଡ୍ଡା ସାଙ୍ଗେ ପଖାଲ ଭାତ ବହୁତ ବଢ଼ିଆ ଲାଗ୍ସି। ଏନ୍ତା କରିକି ଖାଇବ ଆଉ କମେଣ୍ଟ ଥି ମତେ ବତାବ ଭଲ୍ ଲାଗଲା କି ନାଇଁ ଯେ। ଭାତ ସାଙ୍ଗେ ଖାଇବୁ ର। ଆଉ ମୁନଗା ଶାଗ୍ କେ କିଛି ନାଇଁ ଦେଇକିରି ବି ତୁଇ ହମେଶା ଖାଲି ମିକ୍ସଚର ଖାଉଛୁ, ତୋର ଦେହ ଖରାପ ହେବା। ଆଉ ଯାହାକୁ ମାନଙ୍କୁ ବ୍ଲଡ଼ ପ୍ରେସର ହେଇଛେ, ବହୁତ ଗନ୍ଦି ବାତ ହେ ମିକ୍ସଚର ଖାଇବାଟା। ହମେଶା ଭାତ ତୁନ୍ ଖାଇସନ୍ 12 ବଜେ। ପତର ଗୁଡ଼ା ଦୋ ଚାବିକିରି ଖାଇଲେ ବ୍ଲଡ଼ ପ୍ରେସର ବି କମ୍ କରବା କହୁଛନ୍। ତାର ବାପାକେ ଜଣେ ଯେତେବେଲେ ଦେଖିଲେ ଖାଲି ମିକ୍ସଚର ବିସ୍କୁଟ ପେଟ ଭରବା କହୁଛୁ ତ ତୁଇ। ଏଛେନ୍ ବାପା ସାଙ୍ଗେ ଯାଇଥିଲୁ, 10 ରୁପିଜର ଘିନି କହିଛୁ କାଏଁ? ତାର୍ ମାନେ ବାଲ୍ ଥିଲେ ବି ବହୁତ କାମ୍ ଆଏସି। ଆଉ ପ୍ରେଗନେଣ୍ଟ ଲେଡି ମାନଙ୍କୁ ବି ଖାଇବାର୍ କଥା। ମାହି ଦେହ ହେଇଥିଲା ବେଲେ ମୁଇଁ କେତେ ମୁନଗା ଶାଗ୍ ଖାଇଥିଲି। ଜଣେ କହିଥିଲେ ମୁନଗା ଶାଗ୍ ଖୁଆବ କହିକିରି। ଏନ୍ତା ଜିନିଷ୍ ମାନେ ଖାଇବାରେ ଦେହ ଲାଗି ବହୁତ ବଢ଼ିଆ ହେ। ତ ଚାଲ, ହେଇଗଲା ମୋର୍ ମୁନଗା ଶାଗ୍। ଏଥର ଭାତ ବାଢ଼ସି ମୁଇଁ। ତାର୍ ବାପା ବି ଗାଧିକିରି ଆସ୍ଲେନ। ତ ଏଥର ଖାନା ପିନା ଚାଲବା ଆମର୍। ତିଆର୍ ହେଇଗଲା ଗରମ ଗରମ ମୁନଗା ଶାଗ୍, ଭେଣ୍ଡି ପାତଲ ଘଣ୍ଟା। ଏଛେନ୍ ଭେଣ୍ଡି ଫେର୍ କେତେ ରେଟ୍ ହେଇଛେ କହନି। ଆଉ ଦାଏଲ୍। ତ ପହଲା ମାହିକେ ଦେସି, ତାର୍ ପରେ ଫେର୍ ତାର୍ ବାପାକେ ବି ଆଇଲେନ ବାଢ଼ମି। ମେଘା ଖାଇ ସାରଲାନ। ସେ ତାକେ ଏଖିନି ଏକ୍ଜାମ୍ ଲେଖବାର୍ ଅଛେ ଅନଲାଇନ୍ ବେଲେ ସେ ଶାଗ୍ ନାଇଁ ଖର୍ଦିଥି, ଖାଇ ସାରଲାନ। ପାପଡ଼ ପୁପଡ଼ା କରିକିରି ସେ ଖାଇ ନେଲାନ। ତାର୍ ଏକ୍ଜାମ୍ ଟାଇମ୍ ହେଇଯାଇଥିଲାନ। ଆଉ ମୁଇଁ ତାର୍ ବାପାକେ ଟାକିଥିଲି, ମୁନଗା ଶାଗ୍ ଖର୍ଦିଲେ ଫେର୍, ଗାଧେଇ ଗଲେ ବେଲେ ମୁନଗା ଶାଗ୍ ଖର୍ଦିକିରି ଖାଇମୁ କହିକିରି ବେଲେ ସେ ମେଘା ଟାଇମ୍ ହେଲାନ କହିକିରି ସେ ଖାଇ ପକାଲା, ତାର୍ ଏକ୍ଜାମ୍ ଲେଖୁଛେ ସେ। ଆଉ ଆମେ ଇଆଡ଼େ ଖାନା ପିନା କର୍ମୁ, ମାହି, ମୁଇଁ ଆଉ ତାର୍ ବାପା କରି। ନହେଲେ ମାଇ ପିଲା ସବ୍ ଏକାସାଥି ଖାଏସୁଁ। ତ ଚାଲ, ଭିଡିଓଟା ପସନ୍ଦ ଆଇଲା ବେଲେ ଲାଇକ୍, ସେୟାର ଅର୍ କମେଣ୍ଟ କରବାଟା ନା ଭୁଲବ। ଯେନ୍ମାନେ ଆମର୍ ଚ୍ୟାନେଲ୍ ଥି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିନେବ, ଅଲ୍ର ବେଲ୍ ଆଇକନ୍କେ ଦବେଇ ନେବ, ଯେନ୍ଥିର୍ ଲାଗି ଆମର୍ ନୂଆ ନୂଆ ଭିଡିଓର ନୋଟିଫିକେସନ୍ ଯିବା। ଆଉ କାଲିର୍ କାକିନି ଏତେ ସାରା କାମ୍ ଅଛେ କହନି। ଆଉ ସବୁ କାମ୍ କାଏଲ୍ କର୍ମି। ମୋର୍ ମା'କେ ବି ଡାକା ହେଇଛେ। ଚୁହ୍ଲା ବି ପାରବାର୍ ଅଛେ, ମୁଗ୍ ବି ଧୁଇବାର୍ ଅଛେ, ଭାଜିକି ରଖିଛେ, ଧୁଏ ନି ହେ। ଲିଆ ବରି ବି ପକାବାର୍ ଅଛେ, ଲିଆ ବି ଭାଜବାର୍ ଅଛେ। କାଏଲ୍ ବହୁତ ସାରା କାମ୍ ଥିର୍ ଭିଡିଓ ହେବା। କାଲିର ବ୍ଲଗ୍କେ ଅପେକ୍ଷା କରିଥ, ରହେଲି। ବାଏ। ନୂଆ ନେକ୍ସଟ ଭିଡିଓ ଥି ଫେର୍ ଦେଖା ହେବା।